ପଟ ନାହିଁ ଝମଟରେ ନୁହେଁ ହିରୋ ହୁଣ୍ଡା ଗାଡ଼ି ଏଇଟା ମୁରୁମ କୋଡ଼ିର ମାଟ ନୁହେଁ ଏକ ତ ପେଟେ ପେଟା ବାଟ ମଙ୍ଗରି ଏ ଲଙ୍ଗଲା ହୋଟେଲର ଘାଟିକି ଗାଡି ଚେକି ଚେକି ଶୁଖି ଗଲା ମୋର ଟୋଟି ଭଜମନଗର ଭାଟି ଆନ୍ଦେ ଗୋଟ ମୁତା ମାତ୍ର ଜୟ ଲାଗଲା ପୁରା ଟାକାରେ ଅଟା ଦୁକା ଅଲପ ଛାଡ଼ସି ହଇ ମୁଇଁ ଲୋକ ଆସିଲେ ଦି ତେରିବିରେ ତୁଲି ତୁଲି କରି ନାଇଁ ତୋର ଅଡ଼ାଇ ସିନା ନାପି ନାଇଁ ଜାନି ତୁଲିବି ଗୁଡି କାନ ଆସିଲା ଲୋକ ବସାଇ ରେ ସିନା ଶୁଖୁଆ କେତେ ଲୋକ ଆସିଲେ ବିକି ଦେବି ଜାନି ମୋର ବେପାର କେ ମକେ ଜଣେ ତକେ କାହିଲା ପିଆଜ ପକାଇବା କା ଜାନି ଆନ ଦେଇଥିବେ ଆଲେ ଆନ ତେବେ ଗୁଡି ଚା ଆଲେ ରହନି ଏଇ ଲୋକ ମାନେ ଗୋଟେ ଗଲେ ପଟାଇ ଦେଖୁ ଭାଇ ଖୋକ୍ ଟୁକୁରା ମାନେ ଏକା ଆମର ଚିହ୍ନା ଲୋକ ଆସେ ଏ ମାମୁ ଆଲେ ଆସି ଦେଖନି ଦେ ଆମର ମାନେ ଗୋଟେ ହଲ ଖତ ହେଇଛେ କାର ଘରେ ଆସେ ଗୁଡି କାନବୁ ଚାଲେ ଆ କାକେ ପଟାଇବୁ ଚେରେ ଛନେ ଯା ବୋଲା କେ ଖାଇ ଆରେ କାକେ ପଟାଇବି ଆଲ ଡାକ ତେବେ ଟୋଟରି ସିକି ଲାଗେ ଆ ମାମୁ ଆଲେ ଯାବୁ ଦେ ମାନ ଦେବି ଦେବି ନି ଜେନ୍ଟା ନ କେ ରେ ତୁ ଆଲା ବେଲେ ପାଣି ଗାବି କର ନେ ଆନୁସ କା ନାଇ ତୋ ରକମ ଦେଖଲେ ଜାନି ହି ଚେ ହଁ କାନ୍ତି ମାଲ ଏ ଭଜ ମନ ଘର ଟାକା ହଁ ଆଟେ ଆଲେ ଯା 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 ବାଇଗନ ନେଲା ବେଲେ ଡାବୁ ନାଇ ଦେନ ନା ବାଇଗନ ବାଇଗନ ନେ ବୁଝ ଯା ବାଇଗନ ଆରେ ଫଡ଼ା ଶୁଖୁଆ ଗୋଟେ ଦେବି ଯା ଡାବୁ ନାଇ ଦେନ ଯା ମୋ ଦାନ ରାଜା ଆନଲୁସ କି ଆଲେ ବସ ବେ ତୋରଟା ଧରଛ ନା ଆଲେ ମୋ ସାମନେ ଧରବି ଯେ ଆଲେ ଆଲେ ତମେ ଦେଖା ନି ଆଲେ ଆଲେ ଆମେ ତମେ ଆକା ଆସଲା ସେ ମାମା ହେଲେ କାତେ କା କାନଲା କି ଓତେ ଖାଲି ଓତେ ଖାଲି ମୁଇଁ ତ ଜାନି ତମକେ ତମକେ ଜାନି ମାମା ଆଗତୁର ନୁ ବିଚା ଜାନି କେତର ଏମିତି ବନାଇଲା ସେ ମୋକେ ନି ଦେଖ ଆଜ୍ଞା କଡ଼ା ମାଲ କଡ଼ା ମାଗୁରୁ କଡ଼ା ମାଲ ଉଲଟାଇ ଦେବା ସେ ମାମା ତମ ମିଶା ଗଲେ ଉଲଟି ଦେବ ନାଇଁ ମୋକେ ଢୁଲାଇ ଦେବା ଦେଖା ଦିଲାବେ ନାଇଁ କରନି କଡ଼ା ମାଲ ବେଚି କଡ଼ା ପାନିଗୁଡି ପାକା ମାମା ପାନିଗୁଡି ଅପରାବଲ କଡ଼ା ହେଇଗଲା ଯେ ପାନି ଟଣ୍ଡେ ଧରି ନାଇଁ ଦେଖାନି ହେଲା ଏ ଦିତିର ପାନି ରକାବେ ମାମା ଏ ପାନି ରକାଇ ଦିଆସ ଗୁଡି ବାଇଗନ କେତେ କରନେବାସ ମାମା ନାଇଁ କେତେ କରନେବା ସାର୍ ବେଗି ବେଗି ଆମେ ଇହାଦେ ଗାଡ଼ି ଫେଟା ଫେଟା ଗୋଟ କେଜି କିରି ଆମେ ଗୋଟ କେଜି ଦିଆ ଦେଶରେ ଗୋଟ କେଜି ଦେଶ କହିଲେ ସିନା ମୋ ଦାରି
गठ के जी देश बाइगन भेजरी ओ देख देश आरि गुडी कान ता मामा ओ देख भेजरी ओ हां आरि गुडी कान मुस्त की मामा जरा बोले रामदास काय ने गठ मुना तर कर मुना गोटा नो ते दरी रे के खुद भले येला येला मोगु हां मामा आते बाइगन ते भेजी जा हां देली बाइगन भेजी जा नहीं आमर ता निको कोरिया के देसी मामा तुम के मिसा देले नी आने गाय आन लुते बोल देबू देबू छे नहीं हट बाट रे लेके सस्ता नहीं जो मेरा जवाब पत्र बाट लो जो जो नहीं बोले केता कर नहीं मामा जवाब पत्र लो जीवता कोई सी साग डाल कोई जे सी बिक बोरे हट बाट नहीं तो आ जावे जावे देबे हां झटपट नहीं झपट नहीं हीरो होंडा गाड़ी एकदम मुरमो कोड़ी रो पट नहीं एकदम पेटे पेटा वाटो पटो नहीं झपट रे नहीं हीरो होंडा गाड़ी एकदम मुरमो कोड़ी रो पट नहीं एकदम पेटे पेटा वाटो गोड़ के धर रे गोड़ के धरवा रे उठ
गोड के नहीं दूर रे आले हाथ के धर नीचे आके तो बनाई चेतना नहीं नी नगर बोल ही गला मामा के ने गला गुड़ी पोटा नी देखला हां आरे पोटाई भी देखलास की बाबू वाले ई प्रकार माने संगे सते आरी जी खाई छी आ पीला टकी पोसी छी हैं मोत नहीं खाइले थोने का नोले रही नहीं परी छी मामा के पोटा आके देखा मोत के छाड़ा बाबू नोले ई प्रकार का हमारा सीए देखा केते अवस्था।